ໃຫ້ມັນຕື່ນມາແລ້ວໃຫ້ຫວີຜົມແບບນີ້ ແຕ່ງໜ້າແບບນີ້ ມັນກໍດູດີແດ່. ບໍ່ແມ່ນວ່າເດ້ ບ່າວບອດ ຂ້າເຮົາຖືພາ ເຮົາຂີ້ຄ້ານ. ນີ້ລະມາມື້ໃດກໍອຶດຍຶອະຍະຢູ່ ຜົມຫຍອງ ເຮົາຕ້ອງກອງລົດ ເຮົາຂີ້ຄ້ານ. FC ເມັ້ນບອກອ້າຍກະທຶກຢູ່ ເຫັນມາຍື່ນມາຍາດ. ມັນບໍ່ມີຫຍັງແລ້ວ ບ່າວບອດນີ້ ລຸກທາເບິດແລ້ວ. ນ້ອງສາວເພິ່ນໃຊ້ເບິດໄດ້ ຊື້ມາແພງມາໄດ້ນະ ກໍ 30. ມັນເບິດແລ້ວ. ບ່າວບອດເພິ່ນວ່າເຂົ້າໄປຫັ້ນກະບອກນ້ອງແຕຫວີຜົມຊ່ວຍໜ້າແດ່ກວ່າ ເພິ່ນວ່າ. ຊ່ວຍໜ້ານະ ຫາກບໍ່ແຕ່ງໜ້າ ມັນດູບໍ່ສົດຊື່ນ. ເອົ້າ ບໍ່ແມ່ນຫຍັງດອກເພິ່ນວ່າ. ສະຕິກກະອ້າຍລັກເອົາໄປເຮີ້ຍ ບໍ່ໄດ້ມີຫຍັງເລີຍດຽວນີ້ນະ. ເອີ ບໍ່ຈຳເປັນຕ້ອງທາສະຕິກ ນ້ອງບອຍແຕ່ງໜ້າ ແຕ່ງໜ້າແລ້ວມັນກໍບໍ່ມີສະຕິກ ມັນກໍບໍ່ນັ້ນແລ້ວ. ຜູ້ຊາຍນີ້ບໍ່ຈຳເປັນຕ້ອງແຕ່ງກໍໄດ້. ຢ່າລືມກົດຕິດຕາມເພື່ອເປັນກຳລັງໃຈໃຫ້ຜົມດ້ວຍນະຄັບທຸກຄົນ ຂອບຄຸນມາກໆ ຄັບ. ເປີດພາບຂຶ້ນ. ຂ້ອຍໄດ້ຍິນຄືວ່າເຂົາຜູກ ອໍ ແຕ່ສະບາຍດີ ເຈົ້າຜູກໃຜໄວ້ນີ້? ນ້ອງກະລອກ. ອ້າວ ໂຕນ້ອຍແຮງແທ້ນີ້. ເຈົ້າຜູກໜຸ່ມບອຍ ຫຼືໜຸ່ມບອຍຜູກເຈົ້າໄວ້? ປາດ ເອົານົມຫຍັງໃຫ້ຄົນນ້ອຍກິນນີ້? ເອົາໃສ່ຄົນນ້ອຍ ນີ້ເດ້ ນົມເລັກກະຊອຍ ອີຫຍັງກໍ ເຈົ້າເວົ້າໃໝ່ ເຮົາບໍ່ເຂົ້າໃຈ. ສະບາຍດີນ້ອງບອຍ. ອ້າວ ໄດ້ຍິນເພິ່ນຄືວ່າໃນຄລິບວ່າຜູກນ້ອງແຕໄວ້ ນ້ອງແຕໃຫ້ຄິດຮອດນ້ອງວ່າ. ໃຜເວົ້າ? ໃຜເວົ້າ? ຈັກແລ້ວ ຂ້ອຍເຫັນໃນຄລິບ. ຄລິບໃຜ? ຈັກຄລິບ ຄືວ່າຜູກນ້ອງບອຍໄວ້ ວ່າໄດ້ເຫັນໃນຄລິບ ຜູກນ້ອງບອຍ ຫຼືນ້ອງແຕນີ້ແຫຼະ. ເຫັນໃນຄລິບ. ເຮີ້ຍ ຄະດີຫຍັງຂ້ອຍຜູກໄວ້? ຈັກແລ້ວ ແມ່ນບໍ່? ຕັ້ງບໍ່ໄດ້ຢາກເວົ້າ ບອກກັນດີໆ ເວົ້າຄວາມຈິງແລ້ວນະ. ຄລິບໃຜ? ຄລິບໃຜວະຈ້າ? ບໍ່ຮູ້ກັນນະ ຂ້ອຍບໍ່ຈັກ. ນີ້ເບິ່ງແປ້ງຂອງຂ້ອຍນະ ເຫັນບໍ່? ໄດ້ກິນ ຊ່ຳນັ້ນບໍ່? ເອົາແລ້ວ ແມ່ນບໍ່ນ້ອງແຕ? ເອົາແລ້ວ ໝາກແຕງ ກໍໝາກແຕງກໍຍັງບໍ່ໄດ້ເວົ້າວ່າຊັ້ນ. ຍັງເອົາແລ້ວ ເອົາແລ້ວນີ້ ເວົ້າໝາກແຕງຍັງຊິວ່າເອົາແລ້ວ. ອ້າວ ພວກເຈົ້າ ເຈົ້າຄືບຫຍັງ? ຮະ? ແຕ່ຖາມນ້ອງບອຍ ເຈົ້າຄືຫຍັງນ້ອງບອຍ? ຄືຫຍັງ? ອັນ ຕ້ອງຖາມນ້ອງບອຍເດ້ ຖາມຂ້ອຍ ຂ້ອຍກໍບໍ່ຈັກຄືກັນ. ຊື້ໂລໜຶ່ງພາກັນຫຍັງກິນ. ເອີ ມາໄວ້ກິນ ເວລາກິນເຂົ້າແຈ່ວປູນາໜຽວ ຫຼືວ່າແຈ່ວກະປ໋ອມກາໄດ້. ເຄີຍກິນບໍ່ແຈ່ວກະປ໋ອມກາ? ພະເຈົ້າໄປເຊໂນໃຊ່ປະ? ຂີ່ລົດໃຜໄປ? ລົດໂດຍສານ ຂີ່ລົດໂດຍສານໄປ. ຮະ? ໄປວຽກໜ້ອຍໜຶ່ງວ່າ ແມ່ນເຈົ້າຢູ່ໃດວ່າ ໃຫ້ເຈົ້າລາບຊີ້ນມາກິນ. ເອົາແລ້ວ ໝົດແລ້ວ ເບິດແລ້ວ. ເຈົ້າຊື້ງົວມາລາບບໍ່? ໃຊ້ຫາໜ້ອຍໜຶ່ງນະ. ເອີ ມື້ອື່ນເຂົາຂ້າງົວ ໃຊ່ແລ້ວບອກ ຊື້ລາບຊີ້ນມາກິນນະ ລາວສະຫຼອງ. ຊື້ນ້ອງແຕ ຊິກິນນຳນີ້ ມື້ອື່ນນະ. ຄືເຈົ້າມີເງິນເດືອນ ເຈົ້າໄປຊື້ເຮົາກິນຕິ ບໍ່ຈ່ອຍ ຈົນເຮົາເວົ້າອີກນະ. ເຈົ້າມານີ້ເຮົາບໍ່ໄດ້ກິນຫຍັງນຳນີ້. ເອົາແລ້ວ ກິນໝາກແຕງຫັ້ນເດ. ເດືອດໃສ່ແຕ່ບໍ່ຈ່ອຍ ນ້ອງແຕ ຊື້ເອງ. ເດືອດໃສ່ຂ້ອຍອີກແລ້ວ. ຢ່າຜົວລະເມຍ ຢ່າເມຍລະຜົວ ເດືອດໃສ່ຂ້ອຍນີ້ຕາຍ. ເດືອດກໍໄດ້. ໄປສອງຄົນນີ້ບໍ່? ຍ່າງອອກໄປຂຶ້ນລົດໂດຍສານຢູ່ປາກທາງພຸ້ນ. ໂທຫາລາວ ຄົນຢູ່ບ້ານ ນັ້ນແຫຼະ ບໍ່ມີລົດເນາະ. ເອີ ເສຍເງິນເດືອນໄປຕະຫຼາດ 200,000. ເສຍເປັນຫຍັງຈັ່ງລະລະ ຄ່າລົດໂດຍສານ ຄ່າລົດເດ້ ຄົນລະແສນເດ້. ຄືອີ່ມກະອີ່ມວ່າ ໄປກັບບໍ່ 200,000 ນະ? ໄປກະແສນ ມາກະແສນ ທຳມະດາຢູ່ຊະ. ມັນບໍ່ໄດ້ກິນຫຍັງເດ້ຫັ້ນເນາະ ຄັນເຕີມນ້ຳມັນ 50 ໄປກັບເນາະ. ແຕ່ເກົ່າເດ້ຊະ ແຕ່ກີ້ນະ ມີລົດ ຄັນລະເທົ່າໃດໄປຄາສິໂນເມື່ອກ່ອນ? 25,000. ຮະ? 25 15 10,000. ດຽວນີ້ ຖືວ່າ ຄົບເຄິ່ງເນາະ. ເອີຍ ມັນມີລົດໃຫຍ່ໆ ຄືບໍ່ບອດກັນນະ ບໍ່ຢ້ານດອກ. ຮະ? ໄດ້ລົດເຮົາ ນີ້ເດ້ ເດ້ ໂອ້ ຊື້ລົດໃໝ່ບໍ່ນີ້? ແມ່ນແລ້ວ ໃຊ່ລົດບ່າວຈິດຕິ. ໂອ້ຍ ຂ້ອຍເຫັນກິນນ້ຳແຂງ ຂ້ອຍກໍຊິກິນນ້ຳແຂງຄືກັນແຫຼະ. ເອົາເກັບໃສ່ໃຫ້ແດ່ ຊິກິນນ້ຳເຢັນນີ້. ມືບໍ່ໄດ້ ວ່າກ້ອນໜາກວ່າເກົ່າ ຄືຮ້ານເປື່ອຍ ມືບໍ່ໄດ້ໄປຈັບຫຍັງຍ່ຽວລະຫວາ? ໂອ້ຍ ເວົ້າໄວ້ ໃຫ້ຫຍອກແດ່ ເຫັນວ່າກໍໄດ້. ອັນແລ້ວຜູ້ຖືກເລກໃຫ້ໄປທາງໃດລະ? ຜູ້ໃດໄປເພື່ອນມັນກໍໄປ. ບັງກ້ອງຂ້ອຍແລ້ວ. ເອົ້າ ສາຫຼີກເຈົ້າບໍ່? ເຈົ້າຍັງຍ່າງເຂົ້າມາຢູ່. ບັງແດ່ກໍບໍ່ໄດ້ ບໍ່ໄດ້ ເດືອດ ເດືອດອີກແລ້ວ ນ້ອງແຕເດືອດອີກແລ້ວ ພີ່ນ້ອງເອີຍ ເດືອດຕະຫຼອດເດ້ເຮົານະ. ເດືອດເລື້ອຍໆ. ໂຕ ໜຸ່ມບອຍບໍ່ເດືອດບໍ່? ເດືອດຄືກັນ. ເອົາ ນ້ອງອັນ ລູກເພິ່ນ ແຕ່ເພິ່ນຊິຂຶ້ນຮອດເນາະ ເພິ່ນເຄີຍມາຢູ່ ເລີ່ມເລີງເລີຍ ຈົນໄຫ້ຢູ່ແລ້ວເພິ່ນກໍໄດ້. ຄິດວ່າເມືອເບິ່ງດອກ ມາພີ້ຢາກເຮັດຫຍັງກໍເຮັດໄດ້ແບບອິດສະຫຼະນະ. ມາພີ້ ແບບບໍ່ມີແບບວ່າຜູ້ຫ້າມຜູ້ຫວງ. ແມ່ນ. ຢູ່ພຸ້ນກໍບໍ່ແມ່ນບໍ່ມີຜູ້ຫ້າມຄືເກົ່ານະມາ ແຕ່ວ່າມັນບໍ່ມີໝູ່ຊື່. ເອີ ມັນບໍ່ມີຄົນໄປ. ນ້ອງແຕ ໄຫ້ຢູ່ບໍ່ມື້ນີ້ນະ? ໄຫ້ຫຍັງ ຜົວກໍຢູ່. ຊິໄຫ້ ໄຫ້ເຮັດແນວໃດບາດນີ້ບໍ່ຈ່ອຍ? ຄັນຜົວເມືອນີ້ໄຫ້ໂລດເດ້. ເມືອນຳ. ເອົາ ຍັນບໍ່ຈ່ອຍໄປລ້ຽງຫັ້ນແຫຼະ. ວ່າເມືອນຳວ່າໄຫ້ແລ້ວນະ. ໄຫ້ຫຍັງເນາະ ບໍ່ໄດ້ທຸກໃຈຫຍັງ ບໍ່ຈ່ອຍ ເຮັດຫຍັງມີຢາກໄຫ້ ໄຫ້. ຄິດຮອດຜົວ ເຮັດແນວໃດ? ນີ້ຜົວກະ ສົມມຸດວ່າເມືອນັ້ນນະ ກໍເມືອນຳວ່າຢູ່. ເອີ ເອົາແລ້ວ ໄປກຸງເທບນີ້ເຈົ້າ ໄປນຳ ເຈົ້າບໍ່ຈັກ. ຈັກ. ມາຊິຖາມຕໍ່ນີ້ ຄືວ່າ ຖາມ ຖາມ. ເຫັນໃນຄລິບທາງບ່າວແອນວ່າໄດ້ຮັບຂ່າວດີອີກບໍ່? ຖາມເພິ່ນເດີ. ອ້າວ ກໍຖາມເບິດສອງນີ້ແຫຼະ. ນຳກັນເນາະ. ຖາມອ້າຍບອຍກໍໄດ້. ເວົ້າສູ່ຟັງແດ່. ມາຫາ ມາພີ້ ເຮົາຊິອະທິບາຍໃຫ້ຟັງ. ໄປ ໄປ ບໍ່ ມາ. ແມ່ນຫຍັງວະ? ມາພີ້ ເຮົາຊິອະທິບາຍໃຫ້ຟັງ. ມາ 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 ມາ. ມັນກໍອອກກ້ອງແລ້ວ ອອກຈາກກ້ອງແລ້ວເບິ່ງແດ່. ມັນອອກເກມເດ້. ໂຍມ ບໍ່ຈ່ອຍມີກໍຍັງໃຫ້ເຮົາບອກ. ຢ່າເດືອດ ຢ່າເດືອດໃສ່ບໍ່ຈ່ອຍຫຼາຍ ເຈົ້າກໍໄດ້. ກິນໃນນ້ຳນະ. ມີຕົ້ນຂ້ອຍນີ້ ມີຕົ້ນ ດີນ້ຳນະ ບໍ່ບອດເດ້. ຫາກິນເບິດກ່ອນ. ບໍ່ບອດນຸ່ງເສື້ອກາຊ່າງຄືເວີຍ. ມາເຮັດອັນນັ້ນແຫຼະ ໃສ່ໄມ້ ເຮັດເຮືອນຄົວ. ຄື ເຮັດເຮືອນຄົວອີກ. ກໍຂຶ້ນມາປະມານ ເຈັດກ້ອນ ສີ່ກ້ອນ ຫ້າກ້ອນ ຫົກກ້ອນ ເຈັດກ້ອນ ແປດກ້ອນນີ້ແຫຼະ. ສະຫຼຸບຊິເອົາຕົວໃດເນາະ? ເອົາເບິດ. ໂອ້ ຂ່າວດີນັ້ນຄືຊິຕໍ່ເຕີມບ້ານ. ແມ່ນ. ບ່ອງໃດອີກບາດນີ້? ອັນໃດ ໝ່ອງອັນນັ້ນ ໝ່ອງເຮົາດັງໄຟຫັ້ນເດ້ ບໍ່ບອດ. ບ່ອນບລັອກທີ່ເອົາ. ໂອ້ ຊິກໍ່ຮອບອັນນັ້ນນະບໍ່? ແມ່ນ. ໂອ້ ກໍພໍດີຂັງລົມເນາະ ເວລາຍາມລົມດັງບໍ່ໄດ້ເດ້ແບບນີ້ ຄັນບໍ່ມີແນວຂັງເນາະ. ວ່າໄປດັງຢູ່ໃນອັນນັ້ນ ເດືອນ 11 12. ບໍ່ນະ ເອົາໄວ້ເຮັດເປັນແບບຫ້ອງເກັບເຄື່ອງ ເນາະ. ຂອງເມືອກໍຍະມັນດີເນາະ ຍາມຝົນຢູ່ແລ້ວ ຍາມໜ້າ. ແມ່ນໆໆ. ຍາມກ່ຽວເຂົ້າຄືກັນ ຝົນມາຄ່ຳຕະຫຼອດ. ດີໃຈນຳ ດີໃຈນຳ. ໂອ້ ເຮົາດີໃຈນຳເບົາອີ່ຫຼີພຸ້ນນະເຮົາ. ບໍ່ດີໃຈນຳຕົວເອງແດ່ບໍ່? ສຳບາຍຢູ່ ຄັນນ້ອງບອຍໄດ້ເຄື່ອງທຳມາຫາກິນ ໄດ້ລົດໄຖເນາະ. ເຈົ້າຊິໄປໄຖນາບໍ່? ຮັບງານເລີຍໄດ໋ ຄັນໄດ້ນະ ຄັນວ່າມີຮັບເລີຍ. ຖ້າມີງານຮັບງານເລີຍ. ແກ່ເຂົ້າຮັບຈ້າງ ແກ່ພື້ນແກ່ຮົ້ວຕິ. ເຮົາເຄີຍໄຖໄດ້ນາ ເຈົ້າກໍ ແບບວ່າເຮົາບໍ່ມີເງິນຊື້ຖ່ານ ເຮົາກໍແບບວ່າບໍ່ມີລົດ ອັນນັ້ນ ບໍ່ມີລົດໄປເອົາກະຍາກເອົາມາຫັ້ນນະ. ເຮົາຕ້ອງມີລົດໄປແກ່ເອົາມາໄວ້ເນາະ ເຮົາບໍ່ມີພື້ນດັງ ເຮົາບໍ່ມີຖ່ານດັງ. ແກ່ພື້ນແລ້ວ ໂຄກຢູ່ປ່າ ຫາເກັບເອົາທ່ອນມັນຕາຍ. ແບກຄືລະເຫງົາສອງເຫງົານີ້ ອຸ້ຍ ໂລະເຍາະ. ເຫັນນາຍເທີດໄດ້ກັບສາວໃບ ລາວໄດ້ລົດໄຖໃໝ່ເນາະ ບໍ່ຈ່ອຍ. ແມ່ນແລ້ວ. ເອີ ຜູ້ໃດໄດ້ຊື້ໃຫ້ເນາະ? ແມ່ລິນ. ລຸ້ນໃດລະນະ? ລຸ້ນໂກລເດັນໂບ ໄຕ້ຫວັນ ໃສ່ທໍ່ດັງເນາະ. ເອີ ໃສ່ທໍ່ຍາວໆແຂນໜຶ່ງຫັ້ນນະ. ເດັກກໍປິດນີ້ຊິເນາະ ແບບຕໍ່ກອງອາກາດອອກມາອີກເລີຍ. ເຈັດຂີດຮ້ອຍ. ກິນບໍ່ ລອງ ໃຜລອງກິນຈັກເທື່ອແລ້ວ ອັນຢາພາລານີ້? ເບົາໂອລິມື້ນີ້ນະ ເພິ່ນ ກິນບໍ່ ນີ້ບໍ່ມີໃຜ. ເອີ ແມ່ນເບົາລິກິນອັນນີ້ບໍ່ ຈັ່ງຖືກເລກເນາະ. ເອີ ໃຊ່ແລ້ວລາວນະ ເຮົາວ່າຊິຫຍອກລາວຢູ່ໃດ໋. ນ້ອງແຕກິນໄດ້ໄໝ? ແລ້ວຢູ່ ເພິ່ນກິນຈັກເມັດຫະ? ກິນສອງ ຜູ້ໃຫຍ່. 84 ໄດ້ບໍ່ຈ່ອຍເອີຍ? ຢາມາຈາກນອກເດ້. ຢາມາຈາກປະເທດອິນເດຍ. ເອີ ອາຣັບອາເມລິກາ. ໄມ່ໃຊ່ແລ້ວ. ເອົາອະໄລມາຊິກິນນີ້? ກິນສອງເມັດ. ເມັດດຽວ ກິນຕາມນ້ຳໜັກ. ຖ້ານ້ຳໜັກອັນຕ່ຳກວ່າ 50 ແມ່ນໃຫ້ກິນເມັດດຽວ. ຄັນຕ່ຳກວ່າ 60 ຕ້ອງ ອ້າຍຕ່ຳກວ່າ 50 ອ້າຍຕ້ອງກິນເມັດດຽວ. ໂອ້ຍ ອ້າຍຕ່ຳ ຄັນບໍ່ໄດ້ 60 ຂຶ້ນເມືອໃຫ້ເຕະໂລດ. ເຂົາຕົວປານນັ້ນວ່າໃຫ້ເຕະຜູ້ໃດ. ວ່າດອກ. ເອີ ຄືຮູ້ຈັກປານນັ້ນເນາະ. ຈະໂດນບໍ່ບອດເຕະແນ່ໆ. ເອົາແຫຼະ ມັນຊິບັນທຶກເປັນຄອນເທັນຫຼືວະ? ຢ່າໄດ້ ຢ່າເອົາແບບນັ້ນເດ້. ຈັກໜ້ອຍວ່າ ເອົາໄດ້ວ່າ ໄດ້ເວົ້າໃຫ້ຟັງແດ່ ຄອນເທັນຄິດຊ່ອຍອ້າຍແດ່. ບໍ່ໄດ້ ເຮົາບໍ່ແມ່ນ. ເອົາ ດຽວກໍມານັ່ງພີ້ກໍງ່າຍລົງ. ເກີດອຸບັດຕິເຫດ ໄປຮັບດອກ. ເຮັດນຳບໍ່ໄດ້. ຖ້າແມ່ນບໍ່ຄ່ອຍຮັບບໍ່ທັນ ແປວ່າຂ້ອຍລືມບໍ່ເອີຍ. ບໍ່ຈ່ອຍນີ້ລາວບໍ່ຂີ່ລົດລາວມາເນາະ ດຽວນີ້ ບໍ່ຈ່ອຍ. ຂີ່ນຳບ່າວລິບໍ່? ຂ້ອຍຂີ່ລົດໃຫຍ່ດຽວນີ້ນະ. ຂີ່ລົດໃໝ່ຢູ່ ໂອ້ຍ ເອີ ຂີ່ລົດໃໝ່ ຂີ່ລົດໃໝ່ນຳເພິ່ນຫັ້ນນາ ບໍ່ແມ່ນລົດຂ້ອຍດອກ ຂ້ອຍຂີ່ນຳເພິ່ນ. ຂັບເປັນບໍ່ນ້ອງບອຍ? ຂະໜາດມີຜູ້ຊື້ໃຫ້ເຈົ້າແບບນີ້ເດ້. ເອົາໄປໃຫ້ບ່າວວັດລະສອນເນາະ. ບໍ່ ໃຫ້ນ້ອງເຕສອນກໍໄດ້. ຄັນວ່າເພິ່ນຊື້ໃຫ້ແບບນີ້ຮະ ບໍ່ຢາກຊິເວົ້ານະ ໄປນອນກາບເອົາງາມໆໂລດ. ໂອ້ຍ ອັນນີ້ກໍແລ້ວແຕ່ ມັນບໍ່ໄດ້ຖືກເດ້ ຂະໜາດມືສອງກໍຍັງ 200-300 ລະ. 200-300 ລ້ານນະ. ລົດຂາວອ້າຍເຈົ້າວ່າຈັກລ້ານນະ ຖ້າຈ່າຍເບິດນະ? ໂຕ 60 ເອີ 670 ລ້ານ ກໍຖືກໃຈຫາເງິນມາເຮັດ. ເອົາ ຄັນຈ່າຍສົດບໍ່ຮະ? ລົດອ້າຍນະ ຈ່າຍສົດ. ເຂົາຂາຍຢູ່ສາລະວັນ ແພງເດ້ ເຈຍເງິນເຕັມກະເປົາ ຂີ່ລົດຈັກໄປເອົາ ຂັບມາເຮືອນ. ເຂົາຫາເງິນ ເທົ່າໃດລົດເຈົ້າ? 20,000 ບາດ. ປາດໂທ້ ປາຫຍັງ? 20,000 ບາດ ກູວ່າປາ ມັນ 20,000 ບາດ 20,000 20,000 ກີບ ແບບ ແລ້ວຕີເປັນເງິນໄທມັນຕົກຢູ່ ບໍ່ຕີນະ ເປັນເງິນໄທນະ ຕີເປັນເງິນລາວເຮົານີ້ ຕີເປັນເງິນລາວມັນຕົກ ຕ້ອງເອົາເປັນຕື້ ເງິນລາວເຮົາເປັນຕື້ໃດ໋ ເງິນໄທແລ້ວມັນເປັນໝື່ນ. ມີແຕ່ 700 700 ປາຍ. ມີແຕ່ຝັ່ງ 700 ປາຍນີ້ແຫຼະ. ບໍ່ ເງິນຕື້ນີ້ເຄີຍຈັບຢູ່ບໍ່? ໃຜຊິມີເງິນຮອດຕື້ເນາະ ບ່າວຈ້ອຍ ມັນບໍ່ແມ່ນແນວມັນ. ບໍ່ແມ່ນອີ່ນາຍຖືກເລກຂອງຫັ້ນເນາະ ຖືກ ຜູ້ໃດກໍຢາກເປັນເມຍລາວເນາະ. ຜູ້ໃດກໍຢາກເປັນຜົວລາວ. ເອົາແລ້ວ ເອົາແລ້ວ ບ່າວຈ້ອຍຢາກເປັນບໍ່ດຽວນີ້? ຈັກແລ້ວ ຄົນ ຢາກແລ້ວລະວ່າ. ຄົນແຖວໃດ? ເປັນພໍ່ເຈົ້າກໍໄດ້ ຮະ? ຂ້ອຍຢາກລອງສຳຜັດຖືກເລກຈັກ 10,000 ນີ້ ຫົກໂຕ ລອງເບິ່ງຈັກຄວາມຮູ້ສຶກຊິເປັນແນວໃດ. ມັນກໍຊື້ບໍ່ໄດ້ຕິ 10,000 ຈະໄດ້ແຕ່ຫາ ບໍ່ໄດ້ ມັນສູງສຸດມັນ 15,000 ເດ້. ກໍປັບລົງແລ້ວ ໄດ້ລະ 5,000 ລະ. ບໍ່ ມັນກໍເປັນບາງແອັບຄືກັນເນາະ ເພາະວ່າມັນມີສີ່ຫ້າບໍລິສັດພວກທີ່ວ່າຕັ້ງນີ້ ບາງ ເຈົ້າຕັ້ງນະ? ບໍ່ ພວກຕັ້ງຂາຍນະ. ເຮົາກໍຄືຊິຮູ້ເນາະວ່າໂຕນີ້ຊິອອກເນາະ ຂ້ອຍຄິດວ່າເນາະ. ບໍ່ຮູ້ ຫຼືວ່າເຂົາຈຸ່ມ ບໍ່ຮູ້ ໃຜຊິຮູ້ ຂອງນັ້ນເຂົາປິ່ນມັນຢູ່ໃນໜ່ວຍນັ້ນກວບໄວ້ເດ້. ຖ້າຮູ້ວ່ານຳກໍດີເນາະ. ເຂົາຄືບໍ່ເປີດເລກປິ່ນເນາະ ຈັບ. ໄດ້ຮັບຂ່າວດີອີ່ຫຼີນ້ອງແຕນີ້ ເພິ່ນເວົ້ານະ ວານນີ້ໄດ້ເຂົ້າສອງກະສອບ ສອງຜົວເມຍກິນບາດນີ້ ຈັກມື້ຊິເບິດບາດນີ້? ມື້ລະກະສອບເດ້. ມື້ລະກະສອບ. ກິນກິນລົດເດ້. ເຂົ້າຈົນອັນຂຶ້ນເຊື້ອລາພຸ້ນແລ້ວ 2 ເດືອນເນາະ ສົມມຸດສອບລະເດືອນກໍໄດ້. ໂອ້ ກ່ອນນັ້ນແລ້ວ. ຮະ? ແມ່ນວ່າກິນແຕ່ສອງຄົນໄດ໋. ກວ່າແລ້ວ ສອງເດືອນ ຄັນກິນສອງຄົນ. ນ້ອງຈ້ອຍ ສອງເດືອນ ໜຶ່ງເທື່ອບໍ່ເບິດເດ້. ເພາະວ່າເຮົາ ຫຼາຍມື້ເຈົ້າກໍຊື້ຂອງກິນມາກິນຢູ່ເຮືອນເຮົານີ້. ເຊື່ອຫຍັງ? ບໍ່ດອກ. ຮູ້ຈັກເຂົາບໍ່ນ້ອງແຕ? ເຮົາບໍ່ເຫັນບ່າວບອດມາກິນເຂົ້າເດ້ ຈັກເທື່ອ. ນີ້ບັດລາວຊິເວົ້າ ບ່າວບອດ ບໍ່ເຫັນວ່າມາກິນເຂົ້າຢູ່ນີ້ເທື່ອ. ເອົາແຫຼະ ຄືວ່າແນວນັ້ນ ມາກິນ ບັດເຮົາຊິໜຶ້ງເຜື່ອ ຊື້ຂອງກິນມາເດີ. ເຜື່ອຄູ່ມື້ນີ້ກໍຍັງເຕັມລິບຄືເກົ່າ. ເຂົາເຈົ້າກໍ ມື້ນີ້ອ້າຍເພິ່ນໄດ້ມາກິນນຳ. ເຂົາເຈົ້າກໍໜຶ້ງ ເຜື່ອຕະຫຼອດ ເຕັມຕະຫຼອດ. ບໍ່ ຕ້ອງໜຶ້ງ ຖ້າເບິດວຽກເບິດງານແລ້ວ ຖ້າເຈົ້າຕ້ອງໜຶ້ງກິນເທົ່າແຕ່ສອງຜົວເມຍທີ່ເຈົ້າຫັ້ນແຫຼະ. ກໍເຜື່ອໝານ້ອຍນຳ. ປະຢັດໄວ້. ຫາກບໍ່ຫຼາຍດອກ ໝານ້ອຍ ປັ້ນດຽວຍັງບໍ່ເບິດສອງໂຕນະ. ພວກຊຸມອ້າຍໆນີ້ບໍ່ຍາກນັ້ນດອກ ມາຖ່າຍຄລິບແລ້ວກໍອອກໄປຫາກິນຢູ່ນອກ. ແລ້ວຄັນບໍ່ມີໂຄງການແບບວ່າກິນຊຸມແຊວຈັ່ງເທື່ອ ຈັ່ງຊິບອກດອກຫັ້ນນະ. ຄັນມື້ໃດຊື້ລາບງົວມາກິນແບບນີ້ ໃຫ້ແຊັດບອກວ່າມາເຂົ້າເຜື່ອເດີ ແບບ ລາບກໍແບບແກງເຫັດລະໂງກຈັ່ງຊີ້. ແຊບຄືກັນໄດ໋. ໄດ້ກິນແກງໜໍ່ໄມ້ບໍ່ ບໍ່ໄດ້ດຽວນີ້? ມາຫາກິນແຕ່ຂອງດີໆດອກ ທຳມະຊາດເຮົາກໍໄດ້ ໄປລົງໜອງບໍ່ບອດບໍ່. ເມືອປາແລ້ວບໍ່ຕຸ ຊ່າງວ່າ ນະ ມາອຳຫຼັງໝູ່ຍັງຊິເມືອກ່ອນຢູ່. ຊິເມືອລະ ເມຍລະ ວ້ າ ບໍ່ແມ່ນລາວຄິດຮອດເມຍ ລາວຄິດຮອດລູກ. ຮ້ານເຈ້ກຶ້ມປິດ ຝາກບ່າວຈ້ອຍເມືອນຳແດ່ເດີ. ຝາກບ່າວຈ້ອຍຖ່າຍຄລິບນີ້ ເຈົ້າໃຫ້ລາວເມືອນຳ. ໂອເຄ ໂອເຄ. ໄລ່ກັນເມືອບັດນີ້ນະ. ບໍ່ ຄັນຖ້າເມືອພ້ອມກັນກໍໄດ້ຢູ່ ແຕ່ວ່າຄ່ຳພຸ້ນນະ ບ່າວຈ້ອຍເຈົ້າບໍ່ຫ່ວງລົດບໍ່? ຫ່ວງຫັ້ນແລ້ວ. ບໍ່ ລົດເຈົ້າໄປຈອດຢູ່ໃສເກາະ? ຢູ່ເຊໂນເນາະ ບ່າວຈ້ອຍ. ຮະ ກະເມືອນຳລາວ ຄວາມເປັນຈິງ ຄັນວ່າຖ້າເມືອພ້ອມກັນກໍໄດ້ ຊິເປັນຫຍັງຫັ້ນນະ ແຕ່ວ່າ ຫາກກໍປິດກໍໄປນອນເຮືອນບໍ່ໝົດ ໄດ້ອີກບໍ່? ເມືອພ້ອມກັນຕອນແລງບໍ່? ໂອ້ ແທ້. ບ່າວສາລີໃຫ້ລາວຂີ່ນຳຢູ່ບໍ່ນີ້? ເອົາ ຊິເປັນຫຍັງ ກໍເມືອທາງດຽວກັນຢູ່. ບ້ານດຽວກັນອີກເນາະ. ເຈົ້າຊິຂີ່ນຳລາວຢູ່ບໍ່ນີ້? ຂີ່ຢູ່ ຂ້ອຍບໍ່ຍາກດອກຂ້ອຍນະ. ຫາກລາວບໍ່ເຕັມໃຈເດ້ນະ. ອັນນີ້ ບ່າວຈ້ອຍໄຫ້ ເຖິງຂັ້ນຮ້ອງໄຫ້ ບໍ່ບອດໄມ່ໃຫ້ເມືອດ້ວຍ. ບໍ່ບອດໄລ່ເມືອວ່າຊິ. ເອົ້າ ມາຄົບເຕີບ ເມືອອີ່ຫຼີບໍ່ດຽວນີ້? ເອົ້າ ເມືອອີ່ຫຼີ. ຖາມກ່ອນ ຖ້າເກັບແລ້ວກ່ອນ ເກັບເທົ່າແລ້ວເນາະ. ແລ້ວຈຶ່ງວ່າດຶງລົດອອກໄປ ເອົາໄປ. ປ້າ ແຕ່ຂາດແລ້ວເດ້ນ້ອງແຕ ມາຫາລູກຊາຍເຈົ້າເດ້ນີ້ ບັກໜ່ວຍ ປ້າ ເບີກໄປຊື້ບັກແພງ ໜ່ວຍບັກຈຶ່ງງາມນະ ບັກຈຶ່ງງາມນະ ຊື້ເປັນແສນ. ເບິ່ງແລ້ວຂ້ອຍນ້ອງມັນຫຍັງ ຮະ? ບໍ່ ເຮັດຫຍັງອະ? ເຈົ້າໄດ້ມັນກົບຕິ. ເອົ້າ ຂ້ອຍຂຶ້ນນັ່ງຕຽງກິນນີ້ເນາະ. ບໍ່ ມາເກີບນີ້ເປັນຕາຄົບອີ່ຫຼີນະ. ເກີບນົມບໍ່? ເຮັດໄປແທ້ນີ້ເນາະ. ໄປ ເດ້ ບໍ່ວ່າຈັ່ງໃດມັນຊິເຖິງຮອດດອກ. ອ້າວ ເກີນຮອດມາ ດຽວໆ. ຄັກແລ້ວ ເຈົ້າ ແຕ່ລະມື້ນະ ນ້ອງບອຍ ເຈົ້າຕ້ອງບອກເມຍເຈົ້າເດີ. ຮະ? ບອກໃຫ້ກິນເຂົ້າບໍ່? ບໍ່ ບອກໃຫ້ແຕ່ງໜ້ານີ້. ໃຫ້ມັນຕື່ນມາແລ້ວໃຫ້ຫວີຜົມແບບນີ້ ແຕ່ງໜ້າແບບນີ້ ມັນກໍດູດີແດ່. ບໍ່ແມ່ນວ່າເດ້ ບ່າວບອດ ຂ້າເຮົາຖືພາ ເຮົາຂີ້ຄ້ານ. ນີ້ລະມາມື້ໃດກໍອຶຍຶອະຍະຢູ່ ຜົມຫຍອງ ເຮົາວ່າຕ້ອງກອງລົດ ເຮົາຂີ້ຄ້ານ. FC ເມັ້ນບອກອ້າຍກະທຶກຢູ່ ເຫັນມາຍືດມາຍາດ. ມັນບໍ່ມີຫຍັງແລ້ວ ບ່າວບອດນີ້ ລຸກທາເບິດແລ້ວ. ນ້ອງສາວເພິ່ນໃຊ້ເບິດໄດ້ ຊື້ມາແພງມາໄດ້ນະ ກໍ 30. ມັນເບິດແລ້ວ. ບ່າວບອດເພິ່ນວ່າເຂົ້າໄປຫັ້ນກະບອກນ້ອງແຕຫວີຜົມຊ່ວຍໜ້າແດ່ກວ່າ ເພິ່ນວ່າ. ຊ່ວຍໜ້ານະ ຫາກບໍ່ແຕ່ງໜ້າ ມັນດູບໍ່ສົດຊື່ນ. ເອົ້າ ບໍ່ແມ່ນຫຍັງດອກເພິ່ນວ່າ. ສະຕິກກະອ້າຍລັກເອົາໄປເຮີ້ຍ ບໍ່ໄດ້ມີຫຍັງເລີຍດຽວນີ້ນະ. ບໍ່ຈຳເປັນຕ້ອງທາສະຕິກເນາະ ນ້ອງບອຍ ແຕ່ງໜ້າ ແຕ່ງໜ້າແລ້ວມັນກໍບໍ່ມີສະຕິກ ມັນກໍບໍ່ນັ້ນແລ້ວ. ຜູ້ຊາຍນີ້ບໍ່ຈຳເປັນຕ້ອງແຕ່ງກໍໄດ້ ຄືບ່າວຈ້ອຍນີ້ ເຫັນເດລະ ຍັງຫຼໍ່ດູດີຂຶ້ນຢູ່ຄູ່ມື້. ບ່າວຈ້ອຍຈົກແມ ໃນກະເປົານະມີເທົ່າໃດ? ຢ່າໄປຍົວະກິນນຳລາວ ບ່າວຈ້ອຍບໍ່ໄດ້ກິນເລີຍ. ອັນນີ້ ຊ່ວງນະເພິ່ນມີເງິນໃດ ຊ່ວງນະ ຖາມໜຸ່ມບອຍນະ ລາວຍັງຮູ້ຈັກຢູ່. ຊ່ວງວ່າໂລຕັ້ມໃໝ່ໆນະ ເພິ່ນມາແນວນະ ເດັກຕົ້ນເດືອນ ກໍມີຄົນປັດຈຸບັນນະເດ້ ກໍຈື່ໄດ້ ຈື່ໄດ້ບໍ່? ຈົກອອກມາເພິ່ນນັບ ເອົາແຫຼະ ຕອນນັ້ນເພິ່ນເປັນເສຍ ຕອນນີ້ເພິ່ນເປັນເຫຍແລ້ວ. ບໍ່ຮູ້ຈັກອີກ ມັນກໍໝົດແລ້ວ ມັນກໍປ່ຽນໄປແລ້ວເນາະ ມັນໜ້ອຍດຽວໜຶ່ງເນາະ. ມັນຊົ່ວຄ່ຳຊົ່ວຄາວ. ນີ້ເດືອນໜ້ານີ້ເພິ່ນກໍໄປຮັບແລ້ວ ຊິງໆ ອອກມາ. ໄປຮັບຫຍັງນະ? ເຈົ້ານະມາຜິດເຈົ້ານັ້ນ. ບ່າວຈ້ອຍຊິຈົບແລ້ວ ບ່າວສາລີຊິເມືອແລ້ວກໍໄດ້. ຢ່າຄຽດໃຫ້ຂ້ອຍນະບ່າວຈ້ອຍເອີຍ ເຂົ້າໃຈຢູ່ລະ ວະ? ຄຽດແລ້ວ. ເອົາແຫຼະ ບໍ່ຕ້ອງໃຫ້ລາວເມືອ ຊິຜູກລາວໄວ້ໃນເຮືອນເຮົານີ້. ເອົາແລ້ວ ບ່າວຈ້ອຍຄຽດຫວານ. ເວົ້ານີ້ ໃຜຜູກ ໃຜຜູກກັນນະ? ເຮົາບໍ່ຮູ້ ເວົ້າເລື່ອງຈິງເດ້ນີ້. ຄືວ່າເຈົ້າຜູກໜຸ່ມບອຍໄວ້ບໍ່? ແບບນີ້ບໍ່ວ່າໜຸ່ມບອຍ? ບໍ່ໄດ້ ຜູກຫຍອກກັນຊື່ໆນະມະເນາະ. ອ້າວແລ້ວ ບໍ່ນະ ບໍ່ນະ. ຜູກອີສັງ? ມື້ວານນີ້ນັ່ງ ມື້ວານນີ້ບໍ່? ຢ່າໆໆ ຄັນບໍ່ເຂົ້າໃຈແລ້ວກໍ ເນາະ. ບ່າວຈ້ອຍ ຈັກວ່າລາວໄດ້ເຄີຍເຫັນໃນຄລິບນະບໍ່ ບ່າວຈ້ອຍ? ບໍ່ແມ່ນຕຸກເອົາໂສ້ຜູກຕົວເອງຢູ່ໃນກົກເສົານີ້ບໍ່ຈັກ? ຈັກແລ້ວ ແມ່ນບໍ່? ແຕ່ເຫິງແຫຼະ. ຢ້ານຫັ້ນແຫຼະຊະ. ບ່າວຈ້ອຍເຫັນບໍ່? ຂ້ອຍບໍ່ເຫັນ ມື້ນັ້ນຂ້ອຍບໍ່ໄດ້ມາ ຂ້ອຍເບິ່ງຄລິບ. ຫາກເຈົ້າເຫັນນະໂສ້ບໍ່? ໂອ້ຍ ຕຸກຜູກຕົວເອງ. ຜູກຕົວເອງ. ເປັນແນວໃດກໍຜູກຕົວເອງ ຜູກຫຍອກມື. ມາແລງບໍ່ນີ້? ມັນແມ່ນ ວ່າແລ້ວ ແມ່ນບໍ່? ງົງ. ມາແລງຕົວນີ້ແຫຼະ 11 51 91 ນີ້. ເລກຫຍັງ? ເລກແມວ. ແມ່ນແລ້ວ. ສະແດງວ່ານ້ອງແຕນີ້ ບໍ່ເມື່ອຍປານໃດມື້ນີ້ເນາະ ໜ້າບໍ່ສົດບໍ່ເສົ້າປານໃດ. ເອົາແລ້ວ ເອົາແລ້ວໄປໄດ້ ເປັນນຳບາງມື້ໄດ໋ ເຮົາກໍບອກຢູ່ ມັນເປັນນຳບາງມື້ ບາງມື້ນີ້ ບາງມື້ກໍເມື່ອຍ ບາງມື້ໃດເຈົ້າເມື່ອຍນີ້ ເວົ້າຕົງໆໂລດນ້ອງແຕ ເຈົ້າລີ້ນອນຢູ່ເທິງໂລດ ຊຸມອ້າຍບໍ່ຮ້າຍດອກ ຄັນມື້ໃດເມື່ອຍເນາະ ອີ່ຫຼີໃດ ໃຫ້ໜຸ່ມບອຍລົງມາໂລດນີ້. ເຮົານອນເຫັນເລີຍແມ່ນເຮົາເມື່ອຍນະ. ບໍ່ແລ້ວ ນອນນະເຫັນໝູ່ ອ້າວ ມາແລ້ວນີ້ ບໍ່ ດູບໍ່ດີ. ບໍ່ແມ່ນຫຍັງ ຕອນນັ້ນ ນ້ອງແຕບໍ່ຢາກເຂົ້າກ້ອງ ທຳໄມນ້ອງແຕ ທຳໄມພີ່ໆມາຖ່າຍ ທຳໄມໄມ່ເຂົ້າກ້ອງ ໄປໄຫນ? ນ້ອງແຕງ່ວງນອນ. ແມ່ນບໍ່ ບ່າວຈ່ອຍ? ບ່າວຈ່ອຍ ຫາວິທີກຳຈັດມອດເບິ່ງນະ ເບິ່ງຊິນະ. ໂອ້ຍ ມອດນະ ຮູ້ຈັກຄືກັນ. ມອດຈໍເຮືອນ. ເອົາ ຄັນຊັ້ນກະມັນຍືດຍາວແລ້ວໃດ໋ ພໍສົມຄວນແລ້ວເນາະ. ແມ່ນ ອຳລາພາຈາກ ຊິໄດ້ບໍ່ເຖິງຂັ້ນອຳລາພາຈາກ ຈົບຄລິບ. ໂອ້ ສົງໄສມັນຄຽດເຈົ້ານະ ບໍ່ບອດ ຂ້ອຍເບິ່ງຄັກ. ບໍ່ ເຈົ້າຊິເມືອປະຂ້ອຍບໍ່? ເຈົ້າຄຽດບໍ່ ເຈົ້າໄລ່ລາວເມືອ. ຄຽດເລື່ອງໃດ? ແປກ ບ່າວຈ່ອຍຫຼໍ່ຂຶ້ນຫວາ? ໂອ້ ບໍ່ ບ່າວຈ່ອຍ ຈະຫຼໍ່ຂຶ້ນ ຫຼໍ່ຂຶ້ນຫວາ? ເອົາແລ້ວ ໄປເຮັດຫຍັງມາ ບ່າວຈ່ອຍ ອີ່ຫຼີເດ້? ເອົາແລ້ວ ແລ້ວ ສົງໄສຕື່ນເຊົ້າມາເມຍລາວຫອມແກ້ມ ຄ່ຳມາເມຍລາວຫອມໜ້າຜາກ. ຄືຫຼໍ່ຂຶ້ນ ແມ່ນແລ້ວ. ຮະ ເປັນໃດຄືຫຼໍ່ຂຶ້ນ? ເວົ້ານະ ຍົວະໃຫ້ຂ້ອຍຢາກເມືອ. ບໍ່ ໃຜຊິຍົວະໃຫ້ຢາກເມືອ ແຮງຢາກໃຫ້ຢູ່ນຳກັນແຫຼະ. ເອົາ ໂອເຄ ໂອເຄ ສະບາຍດີ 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 ສະບາຍດີ.